我们要去你，对不对？这边都那边嘞。这边，喂，如果都那边，那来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 
那玩夫吧。Fight lebar. Tiba-tiba dah balik.
你要上买吗？太有名了吧，我跟你说。买了都切个烟。来吃吧，买，来吃吧。围楼刚才拿了那个没啊？你应该绕了吗？没，来这边吗？来这边吗？不要。嗯，好美。我没听见，我们只有这边的呀。没。seven 了吧？啊，这个锅高那边喏，高那有高龙七老六，高一样。哎，了吧？没，哎，了吧 ？Hello。哎，老哥。啊？好。来，哎吧。没，来，哎吧。包呢？那包里来变态那边呢？阿妈，完 A 吧，后面这边的吧。这样我包了的，这样子啊，吃到哪里来标的？我那边人在南南边呢。这里交代的。哎，完吗？阿妈，完吗？完了吧？
မက်1လက်ပါဟုတ်တယ်17မက်10မက်ပါဗျာနော်မက်လိုက်လာမကောက်တက်မက်ပဲကွာနော်အဲ့ဒါလေးဓာတ်လေးဆက်ပါလို့လူရအာလူရပဲမမေดูละบาแมดูละบาคอมเมนต์มาตัดบาเลยล่ะเราไม่ติบาเราอกูปะเต็งย่องนี่บาเลยเนาะดูละบา12แมด10แมดบาเปียโอ้ไม่จองอีอ๋อลูกคอมเมนต์งาเมสิแมดแกละเนี่ยงาโอ้ลูกเดี๋ยวไม่มีแมดละดูบาละดูบาดูด้านไหนครับดูด้านไหนเสียอยู่ตุ๊ดคุณเนี่ยสิดาไปหน้าเลยครับโอ้ยเดี๋ยวเดี๋ยวคุณเดี๋ยวเดี๋ยวชี้เนี่ยนายเนี่ยนี่หนูไปได้ก็ไม่ได้มาเซมเซนมาป่ะเซมเลยกูไม่รู้เออบอดี้ไปเนี่ยบอดี้ฟ้าเลยကျော်ရခဏလေးအဲ့ကောင်ရုတ်ထွက်နေရဘူးလို့ကွဲပေါ်မှာဖတ်တဲ့ကွဲပေါ်မှာကျော်ရခဏလေးအမန်ကွဲမယ်နော်စနမန်10မှတ်ပါအဲ့ဆုံးနဲ့သူကရှော့လိုက်တဲ့ချိန်မှာခြေပြောင်းတော့ကွဲပေါ်မှာဟုတ်လက်ပါအမန်ဟုတ်လက်ပါအားကြီးပြောတာမိသားနားတော့ဘာမှမပြောဘူးချွေကြရဖျားလမ်းပါနော်ဆန်းကန်ကိုရောက်တော့တော့ရောက်ပါလေပတိန်ကဆန်းကန်ကိုရက်ခွက်တယ်နော်တည့်ရလူလာကြည့်လို့ရတယ်ခြေကျူးခြေကျူးကိုခြေကျူးဖျားနာမှာလေပွိုင်းလက်ပါအမေပွိုင်းဖေဖေဖေနေတော့ဘောဘောရရှိဘယ်နဲ့ဘယ်နဲ့လောင်းနေလဲဘယ်နဲ့လောင်းနေလဲ၃000လောင်းလောင်းတာတဲ့အယုံခိုက်တာပါဘယ်လောင်းနေကဲအုံးမယ်ကားလဲလက်ပွိုင်မအမတ်လက်ပွိုင်မဒီပွိုင်ဖိုက်ကိမင်္ဂလာပါအားလုံးပါနော်ပွဲဆက်ပွဲလည်းရှိမှာပြန်နော်လက်ပေါက်ဆက်ကြပြီမဲ့ဟုတ်လို့ရပြီးရပြီးရအဲ့တော့ကောင်းပါတော့ကောင်းပါတော့ဟေးပါ။ဟိုင်မေ။ဟိုင်မေ။ဟမ်ပွိုင်မာမတ်ဟမ်ပွိုင်မာ။ဟိုင်မေ။ဟမ်ပွိုင်မာ။ဆန်းငံကုန်းရက်ကွက်တယ်နော်ဘယ်နာလို့မသိဘူး။အေးလာ။ရေကြီးပြားလာ။ဟေးပွိုင်ပါရေကြီးဥပြာနာလို့ပြောတာလေလက်ခေါက်ကြည့်ရပါအမေသူပွိုင်ပါတယောက်ကြီးဖိုင်းတယောက်ကြီးဖိုင်းကွာပွိုင်လိုက်ပါသူပွိုင်ပါဟေးဟာတော့ရတော့တာပွိုင်ပါပွိုင်ပါပွိုင်ကြည့်ပါအမေပွိုင်ကြည့်ပါဟာမေတော့လာပွိုင်ရောဘာလို့လဲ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 ဘာလို့အားလုံးကျေးဇူးတင်ပါနောက်တစ်ပွဲကကိုမင်းက9မယ်ပြောရယ်နော်ပွဲကိုပြန်ဆက်ထားတယ်ကအားလုံးကျေးဇူးတင်ပါတယ်နောက်တစ်ပွဲထပ်လုပ်မယ်နော်ဟယ်လို